ປອກ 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 ຕົບມືຢ່າເບິ່ງ ບໍ່ມີດອກ. ອາຫານທ່ຽງຂອງຄົນໄຖນາພີ່ນ້ອງ ໄດ້ຂຽດບັກຫຼາຍໆ ເກືອບພໍໂລ ແຕ່ວ່າລຸງພອນລາວກິນໄກ່ຈ້າມື້ນີ້ ລາວເວົ້າໄວ້ຕັ້ງແຕ່ກ່ຽວເຂົ້າແລ້ວ ລາວວ່າຊິຕົ້ມໄກ່ຕີ ລາວກໍຈັດແລ້ວມື້ນີ້ພີ່ນ້ອງເອີຍ. ຄັນມາເພິ່ນບໍ່ຂາດມື້ນີ້ ເພິ່ນຊິກ່ຽວເຂົ້າ. ສະບາຍດີອີກຮອບເດີຈ້າພີ່ນ້ອງ ສະບາຍດີຮອບບ່າຍ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ມາກິນລາບໄກ່ໃສ່ໝາກກອກນຳລຸງພອນເດີຈ້າ ລາບໄກ່ເດືອນ 12 ພີ່ນ້ອງ ແຊບແທ້ເດີ. ລາວຊິລາບໄກ່ໃສ່ໝາກກອກ ໂອ້ ອັນນັ້ນພີ່ນ້ອງ ສູ່ຫຼານຊາຍລາວກິນ ຫຼານຊາຍລາວມາໄຖນາຊ່ອຍ. ໂອ້ ໂຕນີ້ບໍ່ທັນພໍລາບ ອັນນີ້ພໍດີເປັນປີ້ງໄກ່ນາປົງ. ພໍ່ໃຫຍ່ພອນ ປ້າບົວລະວ່າຊິຂຶ້ນມາປີ້ງຂຽດກິນກັບຕຳຖົ່ວຕຳແຕງແຊບໆ ລຸງພອນລາວປ່ຽນແຜນ ເອົາ ກິນລາບໄກ່ນຳລາວກ່ອນແຫຼະເນາະພີ່ນ້ອງ. ໃໝ່ໆ ກິນແຕ່ກົບແຕ່ຂຽດເນາະພີ່ນ້ອງ ແລ້ວກໍເຕັ້ນນະ ຄືຂຽດຄືກົບ. ມາເດີ ມາເດີ ຊຸມແຊວກິນລາບໄກ່ເດີມື້ນີ້ພີ່ນ້ອງ ລາບໄກ່ຕີລຸງພອນເດີຈ້າເດີ. ພາກແລກບໍ່ໄດ້ເນາະ ມັນມີຕອນນະ ນີ້ແຫຼະ. ກໍປ່ອຍໃຫ້ລາວພັກໄປ ປ້າບົວນະອົບ. ສະບາຍດີພີ່ນ້ອງ. ໂດຍ ໄປເບິ່ງໝໍ້ອົບໄກ່ກັບປ້າບົວ. ໝາກກອກໄດ້ຢູ່ ໄດ້ ມີຢູ່ໝາກກອກສອງໜ່ວຍພໍດີເລີຍ. ລຸງພອນລາວເຮັດລາບ ສ່ວນປ້າບົວເຮັດອົບໄກ່ຈ້ະ ແຕ່ບໍ່ແມ່ນອົບໄກ່ໃສ່ນ້ຳພີ່ນ້ອງ ປ້າບົວເຮັດບໍ່ເປັນອົບໄກ່ໃສ່ນ້ຳຄືເພິ່ນນະ ປ້າບົວກໍຊິອົບ ນີ້ລະນີ້ ນີ້ ໃສ່ເຄື່ອງເທດໃສ່ຫຍັງລົງໄປ ໂອ້ຍ ເດືອດເຕັມໝໍ້ພີ່ນ້ອງ. ລໍໃຫ້ນ້ຳແຫ້ງຂອດລົງກໍກິນໄດ້ເລີຍແຫຼະພີ່ນ້ອງເອີຍ ພໍດີກັບລຸງພອນລາວ ອັນນັ້ນ ຫອມໆ ພີ່ນ້ອງ ຕຳເຄື່ອງເທດໃສ່. ມາເດີ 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 ມາກິນໄກ່ບ້ານແຊບໆ ກັບປ້າບົວລຸງພອນເດີພີ່ນ້ອງເດີ. ມື້ນີ້ຫອມຕະຫຼົບອົບອວນເລີຍຈ້ະ. ຊາຍຂ້ອຍຫາຍໄປໃສແວບເມື່ອກີ້ ໄປບໍ່ບອກບໍ່ກ່າວແມ່. ເອີ້ນນຳກົ້ນກໍບໍ່ອັນໄດ້ຍິນ. ໄປໃສມາ? ໄປຫາໝູ່ມາຕີບ້ານ. ສະບາຍດີປ້າລຸງ. ທີ່ໃດໄດ້ໄປຮັບໝູ່ ໄປຮັບເພື່ອນໆມາພີ່ນ້ອງ ເຕັມຕຶກເລີຍບາດນີ້. ຕາຍ ເອົາໄປທັກທາຍເອົາ. ເພື່ອນນ້ອງບອຍມາເຕັມເລີຍພີ່ນ້ອງ ເພິ່ນແລ້ວວຽກແລ້ວງານກັນແລ້ວ. ສ່ວນລຸງພອນກໍຊິກ້ອຍໄກ່. ບໍ່ໃສ່ກໍໄດ້ຕິໝາກນາວ. ບໍ່ແລ້ວ ເຮົາໃສ່ໝາກກອກກໍຊິໃສ່ໝາກນາວ ພີ່ນ້ອງລຸງພອນ. ກິນໝາກນາວ. ກ້ອຍໄກ່ໃສ່ໝາກກອກ. ກ້ອຍໄກ່ໃສ່ໝາກກອກລຸງພອນ ພີ່ນ້ອງ ມາເດີ ຝີມືລຸງພອນແຊບເດີ. ເມື່ອຄືນນີ້ລາວລາບປາໃຫ້ປ້າບົວກິນແຊບໆ. ເອີ ເພິ່ນຍ້ອງຜົວເພິ່ນ. ຄັນບໍ່ຍ້ອງເຮົາບໍ່ໃຫ້ກິນນັ້ນນະ. ແກ້ໜຶ່ງພໍ ໄດ້ລະ ເບິ່ງຄັກເລີຍ. ຊິພາກັນມາຕີບ້ານຈັ່ງໃດ ພໍ່ໄຖນາ. ເອົາເດືອນຕີວ່າ ປີດ ພີ່ນ້ອງ ນ້ອງບອຍເອົາເພື່ອນມາ ກາງແລ້ວບໍ່ເນັດ? ຊິໄປກາງເລີຍນະ. ດຽວປ້າບົວຊິພາໄປເບິ່ງພີ່ນ້ອງ ພາໄປເບິ່ງໜຸ່ມໆ ພີ່ນ້ອງຊິໄດ້ຫົວໃຈສົດຊື່ນກະປີ້ກະເປົາເນາະ ເຫັນເດັກໆ ມັ່ງ ເຫັນແຕ່ໜ້າຫ່ຽວໆຂອງປ້າບົວກັບລຸງພອນຫຼາຍ. ຫ່ຽວມີສະເໜ່ເດີ. ໜ້າລຸງພອນລະຖຽງແລ້ວເດີ ຄັນເວົ້າລະຫ່ຽວນະ. ບອຍ ພໍ່ເຈົ້ານີ້ບໍ່ໄດ້ຍອມເດ້ບອຍ. ເຖິງຊິຫ່ຽວກໍຍັງຮູບຫຼໍ່ຢູ່ເດ້. ໂອ້ຍ ເບື່ອເດ້. ພໍ່ໃຜວະ? ພໍ່ໃຜ ພໍ່ໃຜວະ? ພໍ່ນ້ອງບິກແນວນີ້ນະ. ເອີ ຕາດຳນະ ຕາດຳນ້ອງບິກນະ ເອີ້ນພໍ່ຕາດຳ ຕາດຳ. ພີ່ນ້ອງເບິ່ງແດ່ ເພິ່ນເຮັດແລ້ວສີສັນ. ໃສ່ໝາກນາວຈັກໜ້ອຍ. ໝາກກອກບໍ່ເຖິງມັນບໍ່? ຄັກລະ. ງົວມັນກໍຈະບໍ່ກ້າໄປປ່ອຍໄປຊົມງົວຜູ້ອື່ນ. ງົວເຖິກເພິ່ນກະບໍ່ປ່ອຍ ຢ້ານມັນໄປມັກຜູ້ສາວຂີ້ຮ້າຍ. ຟັງແດ່ນ້ອງບິກນະພີ່ນ້ອງ. ບຸນຫຼົງເພິ່ນນັ້ນ ທີ່ເພິ່ນປ້ອນນົມຢູ່ແຕ່ໃດມານັ້ນ ດຽວນີ້ເລີ່ມເປັນບ່າວນ້ອຍແລ້ວ ນ້ອງບິກບໍ່ປ່ອຍໄປ ຢ້ານມັນໄປນຳຜູ້ສາວຂີ້ຮ້າຍ ເພິ່ນວ່າ. ໂພດ ນ້ອງບິກເວົ້າ. ພໍ່ກັບລູກ ລູກກໍຊິກ້ອຍແຈ່ວ ເຂົ້າກິນຫຼືຍັງ ຊິພາກັນກິນສົມນະ? ບໍ່ມີກິນເຂົ້າ. ໂອ້ຍ ໄປວ່າແນວນັ້ນບາດນີ້. ເຂັ້ມຂຸ້ນ. ນ້ອງບອຍເຮັດແຈ່ວໄປສູ່ເພື່ອນກິນ. ໄປ ຕາມນ້ອງບອຍໄປເບິ່ງໜຸ່ມໆເພື່ອນນ້ອງບອຍກ່ອນ ຈັ່ງຊິກັບມາຫາລຸງພອນໜ້າຫ່ຽວໆ ເນາະພີ່ນ້ອງ. ເປັນເຂົາເຈົ້າອັນ ໃນຮອບປີ ພາຕັ້ງແຕ່ຫວ່ານເຂົ້າໄດ໋ນີ້ພີ່ນ້ອງ ຊິມາເຈີກັນນີ້ນະ ທີມງານ. ພີ່ນ້ອງຈື່ບໍ່ ໃຜເປັນໃຜລະບາດນີ້? ອາບອຍແນະນຳໂຕແດ່ບອຍ ໃຫ້ນ້ອງບອຍແນະນຳເພື່ອນໆໃຫ້ ເພາະວ່າປ້າບົວກໍບໍ່ຄ່ອຍຮູ້ຈັກຊື່ນ້ອງໆເຂົາປານໃດ. ອັນນີ້ນ້ອງບອຍຈ້ະ. ຮູ້ດີ. ແມ່ບົວແນະນຳເອງຈ້ະ. ໄປ ລາຍງານໂຕ. ເອີຍຍະ ไม่อยากจะเชื่อเລີຍ. ເວີຍ ຢ່າຖ່າຍກັນນະພີ່ນ້ອງ. ອັນນີ້ຊື່ນ້ອງພົນ ລຸງເຕົ່າງອຍ. ເຮີ້ຍ ອັນນີ້ ການແຂ່ງຂັນ ຫົວໂລ້ນໆນີ້ ນຸກເກີ. ບໍ່ໄດ້ມາສຳພາດນີ້ໄດ້ເນາະ ໂຊກເປົ່າ. ມາ ບໍ່ ອາຄິດດີ. ຮອບກ່ອນນະ ເທບຫົວໂລ້ນ ວັນນີ້ ນຸກຫົວໂລ້ນ ປ່ຽນກັນໂລດ. ໄປບອຍມັນມາຮອບຕໍ່ໄປ. ເອີ ດຽວປ່ຽນໃຫ້. ສ່ວນນັ້ນຫຳເທບ. ມັນຢ່າເພິ່ງມາດິເພື່ອນ ມັນຍັງບໍ່ທັນເອົາຕັ້ງອອກ. ນີ້ ນ້ອງເທບ. ສະຫວັດດີຄັບເດີ. ເສື້ອແດງນ້ອງໄກ່ອັນນີ້. ມາ ກ່ອນອື່ນມາກາງນາງກ່ອນ ນ້ອງບອຍຊິກາງນາງ ດຽວພາມາເບິ່ງຕອນຕີບານ. ມາ ເລີ່ມກັນແລ້ວ ນ້ອງບິກ. ສະບາຍດີ. ໄປເດີ ເອົາ ລົງມື ລົງມື ກາງເນັດຮຽບຮ້ອຍ. ປໍ ທີ່ໂທ້ ຈະມາໂຍນສູງກະດອກກະເດຍແທ້ ໂຍນສູງແທ້. ໂອ້ຍ ມີແຕ່ສຽງ ບານບໍ່ໄປ. ວາງຫັ້ນແລ້ວນີ້ ວາງເກົ່າມັນ. ເອີ ແມ່ນບໍ່? ເອີ ນ້ອຍໆຫັ້ນ ບໍ່ ເຕັມເມັດເຕັມໜ່ວຍ. ແຕ່ສະພາບບານແມ່ນໂຄດເກົ່າ. ຕອນນີ້ຍັງເຮັດເສັ້ນຢູ່ ໄປແລ້ວພຸ້ນ ເລ່ນນ້ຳແລ້ວບາດນີ້. ທາງນີ້ເຮັດເສັ້ນ ທາງນັ້ນເຮັດນາງ ທາງນັ້ນຍັງສ້ອມແຊມນາງຢູ່ ນາງກໍຂາດໄປແລ້ວ ເນັດຕີບານກະ. ມາມື້ນີ້ຄົນບໍ່ຫຼາຍເວີຍ ເຂົາປາຊີລາວບໍ່ໄດ້ລົງມາຕີນຳ ປົກກະຕິຄົນຫຼາຍ. ໂອ້ ລູກເສີບປາຊີນີ້ໃຜຮັບໄດ້ນະ ເກັ່ງນະ. ກູຮັບໄດ້ອະ ລາວໂດດເສີບ ກູຮັບໄດ້ອະ ມາໂລດ. ບໍ່ ຢືນເສີບນະ ແຕ່ວ່າລາວເກັ່ງ ມັນແຮງ. ມາໂລດ ກູຮັບໄດ້ອະ ກູຮັບໄດ້ ກູທ້າເລີຍອະ. ຮັບໄປໝາກບານນະ ເອົາທຸກຄົນ ເອົາມືຈັບປັບນະໂລດນະ ຮັບແບບນັ້ນບໍ່? ຮັບເອົາເລີຍເນາະ ຮັບແບບນັ້ນບໍ່? ເອົາ ມຶງກໍເສີບໃຫ້ມັນລົງດິ. ເສີບ ເສີບ ມັນບໍ່ໄດ້ເກັບໄກດອກ ຂ້າງນັ້ນມີກຳແພງ. ອາຍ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  ອະໄລອະ ລຸງພົນເກືອບຫົວແຕກ ນຸກຍິງວະ. ອໍ ເສີບແບບໃດໃຫ້ລອດຕາໜ່າງ? ເຂົາມີແຕ່ເສີບໃຫ້ຂວ້ຳຕາໜ່າງ ອັນນີ້ເສີບລອດຕາໜ່າງ. ນີ້ເບິ່ງ ອາຕາຕາຕາ ນຸກ ເສີບອອກກັນນະ. ຂ້າງນີ້ມັນສັ່ນກວ່ານີ້ ສັ່ນ ສັ່ນກະຢ່າມັນ ເອົາເລີຍ. ຈັກຢູ່ ແປດ ຈັກເດ້ ທາງຜິດເກືອບເກົ້າ ເຈັດ ເຈັດໜ້ອຍໜຶ່ງ ເກືອບເຈັດ. ອັນນີ້ອະ ກໍຊິປະມານກັນນັ້ນແຫຼະ ເອົາເຊືອກແທກເລີຍ. ເມື່ອໄຫຼ່ ເມື່ອໄຫຼ່ພີ່ ເມື່ອໄຫຼ່? ໂອ້ຍ ມຶງຈະກະຈອກນີ້ວະ. ສ່ຳກັນ ຫ້ອງເອົາເຊືອກແທກສ່ຳກັນຢູ່ ມັນຫາກແນມເບິ່ງນະຄືສັ້ນ. ສ່ຳກັນນະ. ຫ້ອງເອົາເຊືອກແທກຄັກແນ່ເດ້ ເອົາແມັດແທກຄັກແນ່ນີ້ນະ. ຕອນແລກມັນໃຫຍ່ເກີນ. ບໍ່ເດ້ ໂອ້ ຊິເອົາຕົ້ນມະຂຽບມັນກໍໂພດແລ້ວ ເສີມແລ້ວກໍລົງແລ້ວ. ເຈັບໄງອະປະເດັນ. ເອົາຕົ້ນມະຂຽບເລີຍ. ໂດດເສີບນຸກ ໂດດເສີບ. ໂອ້ຍ ມັນບໍ່ໂດດ. ມຶງຈະຖາມມັນໂດດເສີບໄອ້ເ ຫ້ຽ ໜ້າອາຍວ່າ. ໂອ້ຍຢາ ລຸງພົນເສີບກິນບໍ່? ກິນຫຍັງ? ກິນອາກາດເນາະ ກູເຫັນມັນໜອກ. ຢາກໄປຕີຢູ່ເດີ ໂຮງຮຽນພຸ້ນນະ ມັນຈັ່ງມາດຕະຖານ ຈັ່ງຄັກ. ໃຊ່ ແຕ່ຕອນນີ້ເຂົາຮຽນຢູ່. ບໍ່ ໂຮງຮຽນໜອງບົວນະ. ຮຽນບົວ. ຢາກໄປໜອງບົວ. ບໍ່ສ່ຳກັນເດີນ ເພາະຄັນການຈະເປັນເດີນປູນ. ບໍ່ ຄົນມັນຫຼາຍ ມັນຍັງຕີມ່ວນ. ຫຼາຍກໍດີ ເຈີຄົນຕີເປັນມັນຍັງຕີມ່ວນ. ມີແຕ່ຜູ້ຍິງເດ້ບອຍ. ວ່າແຮງກໍຄັກແຫຼະ. ບອຍບໍ່ຄັກອະ. ແຮງກໍຄັກແຫຼະ ຕີກັບຜູ້ຍິງ. ອະໄລອະ ຈິດໃຈ. ໂດດເສີບເອົາ ເສີບເອົາ. ມັນກໍມີຄົນເກັ່ງຢູ່. ແນ່ ໄປແລ້ວ ຍາມໜາວນີ້ແສບກໍໃຊ້ໄດ້. ຮູ້ສຶກມືຢຽກຄັກອະ. ໂອ້ຍ ເຮັດຫຍັງນີ້ ນົກເລີຍອະ. ຊ່ຳຊິແລ່ນເກັບ ເດີນໜ້ອຍເສີຍໆ. ມັນເດີນໃຫຍ່ແລ້ວ ກູໄດ້ແລ້ວເມື່ອກີ້. ໃຫຍ່ກວ່າປົກກະຕິ ໃຫຍ່ກວ່າຢູ່ໂຮງຮຽນໜ້ອຍດຽວເອງ. ຫຼືມັນໜ້ອຍ ຫຼືມັນສ່ຳກັນວະໄອ້ເຫ ້ຍ? ສ່ຳກັນ ມາດຕະຖານສ່ຳກັນ. ເອົານ້ຳມາປະ. ຂໍ້ອ້າງບໍ່ເນາະ. ນ້ຳມີ ບິກໄປເອົານ້ຳໃຫ້ເພິ່ນກິນ. ໂອ້ຍ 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 ໂອ້ຍ. ສຽມຢູ່ໃສ? ຊິຫຼິ້ນຂີ້ແລ້ວບັດນີ້ນະ. ເອົາໄງ ເອົາໄງ. ສຽມຢູ່ໃສ? ເດ້ນະ ສຽມຈົກນະທຸກຄົນ. ຈັກຂີ້ໂຍໃສ່ເນາະ. ມາແລ້ວເວີຍ. ນີ້ ຈັກຊິຈັບພາບທາງໃດກ່ອນເນາະ. ຢູ່ໃນໂຮງຮຽນເຍອະເລີຍອະ. ເບິ່ງ ນ້ອງບອຍຊິປ່ຽນມຸມກ່ອນ ມັນຈັ່ງເຫັນໄປທັງສອງຝັ່ງ. ເອົາ ເສີບໄປ ເທບ. ອຸ້ຍ ນັ້ນ ມັນເປັນສູດ ມັນເປັນສູດ. ໄປກິນລ້ຽງເບຍ ເວີຍ ນີ້ປາມັນຢຽບແລ້ວ. ໂອ້ຍ ເຫຍ ເສີບມາ. ໂອ້ຍ ແຮງໂພດລູກເອີຍ. ມັນແບບ ມັນຄ່ອຍລ້າງອະ ມັນປວດເສື້ອ ມັນເຮົາບໍ່ໄດ້ກົດລົງຄັກ. ກົດບໍ່ເປັນບໍ່ຈັກ. ນີ້ ເບິ່ງ ເບິ່ງ ຕົວຕຶງ ຕົວຕຶງ ນີ້ ອຸ້ຍ ອອກຄືກັນວ່ະ. ເກັບບັນຍາກາດຫອມປາກຫອມຄໍໄວ້ສ່ຳນີ້ລະເດີ. ຝາກກົດໄລ ກົດແຊ ກົດຕິດຕາມໃຫ້ຊ່ອງແມ່ນ້ອງບອຍນີ້ເດີຈ້າ. ສະບາຍດີ ບາຍ.